ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍? ଆଶା କରୁଛେଁ ସବୁ ଲୋକ୍ ଭଲ୍ ଥିବେ। ତ ଆଜି ଆସିଛୁଁ ଆମେ ଆମର୍ ମା ଘର୍ ଗାଁକେ। ତ ରେକର୍ଡ ଡ୍ୟାନ୍ସ ଦେଖବାର୍ ଲାଗି। ତ ଇଆନେ ରେକର୍ଡ ଡ୍ୟାନ୍ସ ହେବା ଆଜି, ତ ଦେଖି ଆସିଛୁଁ। ତ ଦେଖ କେନ୍ତା ସବୁ ଲୋକ୍ କେନ୍ତା ଅଛନ୍, ସବକେ ଦେଖାବି। ପ୍ଲିଜ୍ ସବୁ ଲୋକ୍ ଦେଖନ୍, ଏନ୍ଜୟ କରନ୍। ତ ଚାଲ ଦେଖୁଁ କେନ୍ କେନ୍ତା କରୁଛନ୍। କେନ୍ଟା ଭାବୁଛ? ଧର୍ ଗାଇଟାକେ ଧର୍। ଆରେ ସୁଟିଂ କରି ବୁଲ୍, କ୍ୟାମେରାମ୍ୟାନ୍ ବନା। ଖୁସବୁ, ଖୁସବୁ। କେନ୍ ଗୋ? ସୁନ୍ଦରୀ। ଚାଲ ଦେଖୁଁ, ଆମା ଘର୍ ଚୁଆଁ ଦେଖୁଁ କେଁ। ଇଟା ଆଗର୍ ଚୁଆଁ, ପୁରା ପଥର୍ ନେ ବାନ୍ଧଲାଟା। ଦେଖ, ଆମର୍ ମଝିଆ ଭାଉଜ ଇଟା ଗୁଟେ ବାସନ୍ ମାଜୁଛନ୍। ଆମର୍ ମା ମାଛ୍ ଘେନଲେ, ସଫା କରୁଛନ୍। ଦେଖ, ପେନ୍ ପୁରି କର ପଲଉଛି ନା। ପଲା ହୋ ଗୋ, ପଲା ହୋ। ଆମର୍ ଗାଁନେ ହେନ୍ତା କରି ମା। No, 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 no. ଦେଖ, ଆମେ ମାନେ କାମ୍ ନି କରବାର୍ ବୁଲୁଛୁଁ, ଆମର୍ ମା କାମ୍ କରୁଛନ୍। ହେ। ଦେଖ, ପୁରା ତାକର୍ ବେର୍ ନେ କିଛି ତ ନି କଲାର୍ ନା, ପୁରା ଖାଲି ଛାଡ଼ି ଦେଇଛ। ଦେଖ, ଆମର୍ ଧନ କେନ୍ତା ବୁଲୁଛେ। ଆମର୍ ଜେଜେମାକେ ଦେଖଉଛେ। କେ ଚିନ୍ତା? କେ ଚିନ୍ତା ନି, କିନ୍ ବାଟେ ମୁଡ଼୍ କୁରେଉଛତ ଗଲି ବା? ବେର୍ ବାଟେ ସବୁ ଲୋକ୍। କିନ୍ କୁରଉଛ? ସୁରୁ। ଦେଖ ଆମର୍ ଜେଜେମାକେ। ଦେଖ ଦୁଆରେ କେନ୍ତା ବାଦାମ ଶୁଖୁଛେ। ଆମର୍ ବାପା। ଏଇଟା ହେଲା ଆମର୍ ଭାରି ବୋହୂ। ଦେଖ, ଏଇଟା ଆମର୍ ସାନ ବହେନ୍ ମାନେ ପୁରା ଦେବତା ଖେଲୁଛେ। ପୁରା ଜିଜୁ ଆର୍ ଶାଲୀ ପୁରା ଲାଗିଛନ୍ ଗପ୍ ମାରବାରେ। ଦେଖ କେନ୍ତା ଶୋଇଛନ୍ ଆଦିର ବାପା। ହଇ ତ ଦୁଇଟା ଶାଲୀ ସଙ୍ଗେ ତ ଗପ୍ ଚାଲିଛେ ବୋଲଛେ। ଆମର୍ ମା ଘର୍ ରୋଷେଇ ଘର୍ ଦେଖଉଛେ। ଦେଖ। ଗ୍ୟାସ୍ ନେ ରାନ୍ଧଲେ ଭିତରେ ରନ୍ଧା ହେସି। ଭିତରେ ଅଛି ଏଟା ଡାଇନିଂ। ଏଟା ଆମର୍ ଭାଇର ରୁମ୍। ଏଟା ମୋର୍ ସାନ ବହେନ୍ର ରୁମ୍। ଦେଖ। ଚାଲ ଦେଖେଇ ନଉଛେ ରନ୍ଧା ଘର୍। ଇନ ହେଟା କାଠ୍ ନେ ରନ୍ଧା ଯାଏସି। ପୁରା ଧୁଆ ହେଇଛେ। ଦେଖ, ମୋର୍ ବାପା। ଫୋନରେ ବ୍ୟସ୍ତ। ଚାଲିଛେ କୁହ ଛନେ। ରାତିକେ ରେକର୍ଡ ଡାନ୍ସ କେନ୍ତା କରମୁ ବୋଲଛ କେ? ରାତିକେ କିଏ କେନ୍ତା କରି ଦେଖବା ରେକର୍ଡ ଡାନ୍ସ ବୋଲଛ କେ? ଆମେ ଜିଜୁକେ ପଇସା ପୁସି ଦେବ, ଡ୍ୟାନ୍ସ ଦେଖିମୁ ବୋଲଛୁ। ଏନ୍ତି କେ? ଦେଖ ଆମର ଛୋଟ ଭଙ୍ଗିରା କେନ୍ତା ଖେଲୁଛେ। ହେଦେ, ହେଦେ, ହେଦେ ଶ୍ରୀନୁ, ହେଦେ ସିଦ୍ଧି, ହେଦେ ଆଦି, ହେଦେ ଖୁସି, ହେଦେ ଖୁସବୁ, ହେଦେ ସାଇଜା। ଆମେ ବାବୁ ଘରେ ପତର ବେଡ଼େ ତାଲୁ ରେ। ଆରେ ମୋ କରିଦିଅ, ମୋ କରିଦିଅ। ମତେ କରିଦିଅ। ମତେ କରିଦିଅ। ଦେଖୁଛେ। କାହିଁ ଯାଉଛ ଗୋ? କାହିଁ ଯାଉଛ? No, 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 no. ସବୁ ସୁନ୍ଦର ଧନ ଏନା। କେଁଟା ଲିଖିଛ? ହଁ, ଫୁକ, ହଁ। ହଁ, ଫୁକ। ଏନ୍ତି କର, ଏନ୍ତି କର। ଆନ, ମୁଇଁ ଧରେଇ ଦେବି, ହଁ, ଫୁକ। ନାନୀ ସିନା ଫୁକିବା, ଫୁକି, ଫୁକି, ଇଟା କରୁ କରୁ ଫୁକି ଦେଲା ତ ଥର ଥର। ହେଦେ, ଜମାମୁ, ହେଦେ, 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 ହେଦେ। ବାବୁ ଘରେ ପଦର ଘରେ ତୋଲୁ। No, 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 no. ଦେଖ, ତାର ଦିଦିକେ କେନ୍ତା ସବୁ ଲୋକ୍ ପୁରା ମକେ ଧର, ମକେ ଧର ବୋଲଛନ୍ ତିନଟା। ଏଟା ଆମର ମଝିଆ ନାନୀ ଘର ନାନୀ, ଫିର୍ ଆମ ବାବୁ, ଫିର୍ ମୋର୍ ଭାଇର ବାବୁ। ତ ପୁରା ତିନଟା ସବୁ ଲୋକକେ ପାଇ କର ବୋଲୁଛେ ନା। ଏବେ ଆର୍ ଗୁଟେ ପାଇ ହବା। ଏବେ ଆମର ଧନ କେନ୍ତା କରବା ଦେଖ। କେ କଲ୍ କରବି? No, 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 no. ବୋଲୁଛେ ମକେ ଧର, ସେ ବୋଲୁଛେ ମକେ ଧର, ସବକେ ଧର ଗୋଟେ ଗୋଟେ କରି। ମୁଡ଼ି ଗୋଟେ। ହ୍ୟାଲୋ, ଏବେ ହେଲା ସବୁ ଲୋକେ ମନ ଶାନ୍ତି। ଏବେ ଭଲ ଲାଗୁଛି ନା ବାବୁ ମାନେ? ବାବାରେ। ଏବେ ଖୁସି ନା। କେନ୍ତା କରସି? ନମସ୍କାର ଅପା। No, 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 no. ଦେଖ ତାକର୍ ଦି ମାଝି। କାଲକେ ଆମର୍ ଘରେ ଥାବମେ ବତାସିଗୁଡ଼ାର ଲୋକ୍। ଦେଖ, କେତେ ଧନ ପୁରା ଭର୍ତ୍ତି। କେନ୍ତା ବଲ ନାଇଁ, 3:30 ବଜେ ଯିବାକେ, 4:30। ହାଏ ସାଇଜା। ହାଏ ସାଇଜା। ହାଏ। ହାଏ ଧନ। ନାଇଁ। ଚାଲ, ଖେଲ୍ ଚାଲଲା। ଚାଲ, ଏମାନଙ୍କର ଖେଲ୍ ଚାଲଲା, ଦେଖ। ଆମର ସୁନ୍ଦରୀ ବେବି ଖାଲି ତାକର ମାର୍ ଉପରେ ମକା ଧରି କରି। ଦେଖ କେନ୍ତା ଯେ ଜଲଉଛନ୍, ପୁରା ଯେ ଜଲି ସାରଲା ନା। ସବୁ ଆସିଲେ ତ ଭର୍ତ୍ତି ହେଇଛନ୍, ବେଶୀ ରନ୍ଧା ଯିବା ଆଜି। ଇନ କେଟା ରାନ୍ଧବ ଗୋ? କେଟା ଘିନି ଆନଲ? ଦେଖ, ମୋର୍ ଭାଇଆ କେନ୍ତା ପୂଜା କରୁଛେ। ଓମ୍ ନମୋ ନମୋ ନମୋ। ହଁ, ରଖିଦିଅ, ରଖିଦିଅ ନେନୁ। ନମୋ ଗୋଟେ କରିଦିଅ ନା। ହଁ, ନମୋ କର। ହଁ, ରଖିଦିଅ ନେ। କେଁ କରୁଛ ହୋ? କେଁ କରୁଛ? ଚଉଲ୍ ବାଛୁଛୁଁ। କେତ୍କି ରାନ୍ଧବ କେଁ? ହଏ। ଆମର୍ ତି ଆଜି ରେକର୍ଡ ଡ୍ୟାନ୍ସ ଦେଖି ଆସବେ। ରାନ୍ଧିଛନ୍ ହେନ୍ତା ହେଲେ। ସାଦା ରାନ୍ଧବ କି କେନ୍ତା? ସାଦା ରାନ୍ଧବ? ଦେଖ, ମା କାଜି କେନ୍ତା ଘିଚା ଟନା।